ओ भाई रह टे देखुनु। हाँ कि भाई कौन है भाई रह तू इमिल कहीं हो कौन है विकास हो कहीं देख सियाड़ गोटे फोन ने गपुथुव भाई कौन है गले बा क्या देखिए सियाड़ कुआड़े हाँ देखे कुआड़े गले हेलो हेलो किए कहते मु पा चिन्नु न अरे किए कहते तो कहतु सेदिन मु जो घास रे पेटई थली तुम से साइकिल नहीं जाउथलो तुम चेन छिंडी जाइथला हाँ कि कह मु जानि पारनी तुम चेन छिंडी जाइथला हम गोबरा पु आसी दे सजला नहीं मु बा सही फालतू लोक गुड़ा 55 नंबरटा मिस हेगला आ गोटाई के झियो मिलिबनी एठी बइछि भाई मजा नउछ नाइ मु झाड़ा आइथली एठी छुआ देखी दला कोन करबा आ विकास आड़ी कौन करतलो मु कि देखिनी किछि का कहिनी हमर गोटे काम करती अगु तो कागरे कहबु मो गामुसा छुइन कोन क क क क ने गामुसा छुइन क क क क क क तम गामुछा छुई तम निशा छुई कुछि तम दाढ़ी छुई कुछि तम बड़ भाई मु तम नार किछि कहबी छी भाई लो बुझली बुझली आ सेपटे जीवा से सेपटे गारु गारु होता आ इट बा उफ तू काउ किछ कहबु तो एथर कोन तो कथाटा कोन बुझिबा कोन हिच को ओह तमे जते बुद्धा बेले जो आठेई की पेटेई की जो झियो सहित कथा हो ना आ मते गोटा दउना हम कथा हुए एउडा कथा मोडा कंपनी खोली बइची तो नंबर नबु मो गोटा पोथी अछि नबु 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 तेरे अंदोला ओह नो बियातिया ने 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 रा ये फोन दी पे जे जमा हाथ मारी देखिबो ना तुमे एगुडा जो सब रहिला सब तो जा ओडे सब हां दे दे ओह नो जाउ छी आउ आगो नुआ झियो पटेल ना भाई ना भाई आमर कहीं तमर तो भल है भल पटई थव ना ना म पूरा मांदा अपा तू बिच कथा कहू तू सब फेसबुक रे रहू तू पटे न थव मत कथा कहू ए देख देख कोड नुआ नुआ आछन देख हां तू देखे मु माइक देई पोथीटा से पटई के आनिले मु हुक पकेबी आ हाँ कि चिलेले चिले नाही मोही गला ओहो अरे कोन हला हला कोन कोन ए ब ब ब ब कोन हला कोन पटल पटल सच्चे पटेल पटेल जो पुस्ती दिन थला हां हां बढ़िया नंबर टोटा पाइली घाट उटा लागु थाउ पूरा गेगिना सत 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 हो बा मोबाइल दे नंबरटा दे तो हां दे नंबरटा दे तो हां नियो हां 8908 8908 531 531 724 17224 ए नो घाट ओह नो
ମନା କରିଥିଲି ନା ପ୍ରଥମ ଦିଗ୍ବାଜରେ ମୋର ହାତ ମାରିବୁନି ବୋଲି ପୋଥିରେ। କଣ ହେଇଛି? କଣ କଣ ମନା କରିଥିଲି ନା ରୁହ କଣ ହେଇଛି? ଏଇଭଳିଆ କାମ କେତେବେଳେ କରିବୁନି ବୋଲି ମନା କରିଥିଲି ମନା କରିଥିଲି। ଖରାପ ଲାଗିଲା? ହାତ କ'ଣ ପାଇଁ ଉଠଉଛୁ ତାପରେ? ବାଧିଲା? ମିର୍ଜାପୁରକୁ ଆସିଲେ ସମସ୍ତଙ୍କୁ ବାଧେ ହେଲା। ଖରାପ ଲାଗିଲା? ତୋଠୁ ଶିଖିଛି ନା ସେ? ତୋଠୁ ଶିଖିକି ସେ ସେମିତି କରିଛି ନା? ଇଏ ତୋର କ'ଣ ହବ? ଇଏ ତ ସାନ ବୟସର ହବ ନା? ସାନ ବୟସର ହବ ନା? ଏ ତୋର କ'ଣ ଶିଖଉଛୁ ତୁ ତାକୁ? ଆରେ ସବୁ ମୋରି ପ୍ଲାନ୍ ଥିଲା ହେଲା। ସେଦିନ ତୁ ଯେତେବେଳେ ପୋଥି ଦେଲୁ ସେତେବେଳେ ମୁଁ ଶୁଣ ଏଠି ମୁଁ ଦେଖିଦେଇଥିଲି ହେଲା। ଆଉ ସେଇଦିନ ହିଁ ଆମେ ମିଶିକି ପ୍ଲାନ୍ କଲୁ ଯେ ଆମେ କ'ଣ କରିବୁ। ସବୁବେଳେ ମୋବାଇଲ ଧରି ଗପୁଛୁ, କେତେବେଳେ ଟିକେ ନ୍ୟୁଜ୍ ଚ୍ୟାନେଲ୍ ଦେଖୁଛୁ ଦୁନିଆରେ କ'ଣ ହେଉଛି କ'ଣ ନାହିଁ କିଛି ଖବର ଅଛି ତତେ? ଯେତେବେଳେ ୟା ବୟସର କୌଣସି ପିଲା ଭୁଲ କରନ୍ତି ନା ତାହେଲେ ଡାଇରେକ୍ଟ ଲୋକମାନେ କାହାକୁ ଆଙ୍ଗୁଠି ଉଠାନ୍ତି ଜାଣିଛୁ? ବାପା ମାଆକୁ। କାରଣ ତାଙ୍କ ବାପା ମାଆ ଠିକ୍ ସଂସ୍କାର ଦେଇନାହାନ୍ତି। କହ ସେଇଟା ଠିକ୍? କିନ୍ତୁ ପ୍ରକୃତିରେ ଦୋଷ କାହାର ଥାଏ ଜାଣିଛୁ? ଆମରିମାନଙ୍କର, ସାଙ୍ଗମାନଙ୍କର, ଯେଉଁମାନଙ୍କ ସହିତ ସେ ସବୁଦିନ ଆସି ବସୁଛି ମିଶୁଛି, ଆମଠୁ ହିଁ ସେ ଶିଖୁଛି। କିନ୍ତୁ ଶେଷରେ ଦୋଷ କାହାକୁ ଦିଆହେବ ନା? ତା ବାପା ମାଆ ଠିକ୍ ସଂସ୍କାର ଶିଖେଇ ନାହାନ୍ତି। ଅଳ୍ପ ଦିନ ତଳର କଥା, ପ୍ରିୟଙ୍କା ରେଡ୍ଡି କ'ଣ ଭୁଲ ଥିଲା ତାର? ସାହାଯ୍ୟ ବନାଇ ଡାକି ଖରାପ ବ୍ୟବହାର କରି ଜାଳିଦେଲେ। କେଡ଼େ ନୃଶଂସ ସେମାନେ, କେଡ଼େ ନୃଶଂସ ଥିଲେ। ଆଉ ସେ ତୁ ଏଠି ଯା, ତୁ ଭାଇ ଏଠି ଯା, ତୁ ତ ଫେସବୁକ୍ ଚଲାଉଛୁ ତ ତୁ ତ ଜାଣିଥିବୁ ଏ କଥା। ପୁଣି ତୁ କେମିତି ସେ ଭୁଲ କରୁ? ଏଇ ବୟସର ପିଲାମାନେ ଯାଇକି ସେ କାମ କରିଥିଲେ ନା ନାହିଁ? ୟାରି ଭଳିଆ ପିଲାମାନେ ସବୁ ଯାଇକି ସେ କାମ କରିଥିଲେ। କହ ସେ ବାପା ମାଆଙ୍କ ସଂସ୍କାର ଭୁଲ ଥିଲା ନା କାହାର ଦୋଷ ଥିଲା? ଆରେ ଆମେମାନେ ଭବିଷ୍ୟତରେ ଏଇଭଳିଆ ପିଲାମାନେ ଆମଠୁ ଶିଖିବେ। ଆମକୁ କ'ଣ ଇଏ ଶିକ୍ଷା ଦେବା? କ'ଣ ତୁ କହ ଇଏ ଶିକ୍ଷା ଦେବା ନା? ଆପଣମାନେ ବି ଟିକେ ଧ୍ୟାନ ଦିଅନ୍ତୁ ଏବଂ ଆପଣମାନେ ବି ଜାଣନ୍ତୁ ଯେ ଦୋଷଟା କାହାର। ଆଉ କାମ ଏମିତି କରନ୍ତୁ ଯେମିତିକି ଗୋଟେ ବାପା ତା ଝିଅକୁ ହରେଇବନି, ଗୋଟେ ମା ତା ପୁଅକୁ ହରେଇବନି, ଆଉ ଦୁନିଆରେ ଝିଅମାନଙ୍କ ପ୍ରତି ସମ୍ମାନ ଯେମିତି ଥିଲା ସେମିତି ରହିବ। ଗଜର ଗଜର ହେଇକି ଆଉ ଆପଣଙ୍କ ସମୟ ନଷ୍ଟ କରିବୁନି। କ୍ୟାମେରା ଟିକେ ପାଖକୁ ଆଣେ, ଆଉ ଗୋଟେ କଥା କହିବି। ଆପଣଙ୍କ ପାଖରେ ଆମର ଏଇ ଗୋଟିଏ ବିନୀତ ଅନୁରୋଧ ଯେ ଆଗକୁ ଆଉ କେହି ପ୍ରିୟଙ୍କା ରେଡ୍ଡି ଭଳି ନିର୍ଯାତିତ ନ ହୁଅନ୍ତୁ। ଆମକୁ ଲଜ୍ଜା ଲାଗୁଛି ସତ କଥା। ଯେଉଁ ଭଳିଆ ପ୍ରିୟଙ୍କା ରେଡ୍ଡି ସତରେ ହେଲା ନା, ସେଇ ଦୁନିଆରେ ଆମେ ବାସ କରୁଛୁ। ହେଇଗଲା କ'ଣ? ଆମେ ଯାଉଛୁ। ଚାଲ ଚାଲ ଚାଲ। ଆରେ ଲାଇକ୍ କମେଣ୍ଟ ସବସ୍କ୍ରାଇବ୍ ଫେର କିଏ କରିବ? ଠିକ୍ ଅଛି। ଯଦି ଆମ ଭିଡ଼ିଓ ଆପଣଙ୍କୁ ଭଲ ଲାଗେ ତାହେଲେ ଆମର ନୂଆ ଚ୍ୟାନେଲ, ଆମେ ବହୁତ କଷ୍ଟରେ କରୁଛୁ ଜିନିଷଟା, ତେଣୁ ଲାଇକ୍ କରିବେ, କମେଣ୍ଟ କରିବେ, ସବସ୍କ୍ରାଇବ୍ ବି କରିବେ। ସେୟାର କରିବେ। ହଁ ସେୟାର ବି କରିବେ। ଆଉ ତାପରେ ଭୁଲିବେନି ଘଣ୍ଟିଟା ଦବେଇବେ। ହଁ।